ଜୟନାରାୟଣ ମିଶ୍ରଙ୍କୁ ବିଜେଡି ନେତା ଅରୂପ ପଟ୍ଟନାୟକଙ୍କର ଧମକ ପ୍ରସଙ୍ଗ। ଅରୂପଙ୍କର ନାଁ ନେଇ କ୍ୟାପିଟାଲ ଥାନାରେ ଏତଲା ଦେଲେ ବିଜେପି ଏମଏଲଏ। ବିରୋଧୀ ଦଳ ନେତାଙ୍କ ସୁରକ୍ଷା ନେଇ ରାଜ୍ୟପାଳଙ୍କୁ ଫେରାଦ। ଆଇଆଇସିଙ୍କର ସାଙ୍ଗେ ଠେଲାପେଲାକେ ନେଇକରି କ୍ଷମା ନାଇଁ ମାଗେ ବଲିକରି କହେଲେ ଜୟନାରାୟଣ। ସିଆଡ଼େ ଝାମେଲା ଭିତରେ ମନାଲେ ନିଜର 60 ନମ୍ବର ଜନ୍ମଦିନ। ଘର ଆଗାଡ଼େ ପ୍ରତିବାଦ କରୁଥିବାର କିନ୍ନରମାନଙ୍କୁ ମିଠା ବାଣ୍ଟିଲେ ଜୟଙ୍କର ଝି। ବଲାଙ୍ଗୀର ବାମନପଡ଼ାନେ ହିନସ୍ତା ହେଲେ ବରପିଲା। ବିହା ସଇଲା ଅତାରୁ ଫେରାର ମାରଲା କନିଆ ଟୁକେଲ। ସିସିଟିଭିନେ କଏଦ ହେଲା ପଲାବାର ସମିଆର ଭିଜୁଆଲ। ଭର୍ଣ୍ଣା ଦାବିନେ ଥାନାନେ ଏଫଆଇଆର ଦେଲେ ବରଘରର ଲୁକେ। ସମ୍ବଲପୁର ଧନୁପାଲିନେ ଜୁଆନ ପିଲାକେ ଦିନ ଦହାଡ଼େ ହାନି ଦେଲେ। ସିରିୟସ ଅବସ୍ଥାନେ ବୁର୍ଲା ମେଡିକାଲନେ ଗଲା ଜୀବନ। ଅଭିଯୁକ୍ତଙ୍କର ଆରେଷ୍ଟ ଆର୍ ଭର୍ଣ୍ଣା ଦାବିନେ ଧନୁପାଲି ଛକେ ଲୋକଙ୍କର ରାସ୍ତାରୋକ। ଓଜନ ମେସିନେ ଗଡ଼ବଡ଼ ସେଟିଂ କରି ଚାଷୀଙ୍କର ଧାନକେ ପେକ୍ସ କର୍ମଚାରୀ ଲୁଟୁଥିବାର ଅଭିଯୋଗ। ଘପଲାତି ଲାଇଭ୍ ରିପୋର୍ଟିଂ କରିଛନ୍ ନିଜେ ଚାଷୀ। ବଲାଙ୍ଗୀର ପଇତଲା ବ୍ଲକ ଛତାପିପଲ ମଣ୍ଡିନୁ ଆସିଛେ ଅଭିଯୋଗ। ଚୌଦ୍ୱାର ଜେଲକେ ଆଏଲା ଉତାରୁ ଗୁମସୁମ ରହୁଛେ ଗୋପାଳ ଦାସ। କାହାର ସାଙ୍ଗେ କଥାବାର୍ତ୍ତା ନାଇଁ ହେବାର। ନବ ଦାସ ହତ୍ୟାକାଣ୍ଡର ଅଭିଯୁକ୍ତ ରହିଛେ 24 ଘଣ୍ଟିଆ ସିସିଟିଭି ସର୍ଭେଲାନ୍ସନେ। ଆର୍ ଆଏଲା କାଲିକେ ଜାଗର। ରାଜ୍ୟର ଭିନ୍ ଭିନ୍ ଶିବ ମନ୍ଦିରେ ଶେଷ ଖେପେ ସବୁ ତୟାରୀ। ଭକତଙ୍କର ଭିଡ଼କେ ନଜର ଥି ରଖିକରି ପ୍ରଶାସନ ତରଫୁ ସୁରକ୍ଷା ବ୍ୟବସ୍ଥା କଡ଼ାକଡ଼ି। ରାଜ୍ୟ ବିଜେପି ପାର୍ଟି ଅଫିସନେ କେନ୍ଦ୍ର ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ ଦଳୀୟ କର୍ମକର୍ତ୍ତା ଅନ୍ୟ ପ୍ରମୁଖ ନେତାଙ୍କର ସାଙ୍ଗେ ଆଲୋଚନା କାର୍ଯ୍ୟକ୍ରମ ରହିଛେ। ଦଳୀୟ କାର୍ଯ୍ୟାଳୟନେ କେନ୍ଦ୍ରମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନଙ୍କର ସାଙ୍ଗେ ଭୁବନେଶ୍ୱର ସାଂସଦ ଅପରାଜିତା ଷଡ଼ଙ୍ଗୀ ଭିଲ୍ ଉପସ୍ଥିତ ରହିଛନ୍। ଆମେ ସମସ୍ତେ ତେବେ ଆପଣ ଦେଖୁଛନ୍ତି ସିଧାସଳଖ ଚିତ୍ର। ରାଜ୍ୟ ବିଜେପି ପାର୍ଟି ଅଫିସରେ କେନ୍ଦ୍ର ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ ଅଛନ୍ତି। ଦଳୀୟ କର୍ମକର୍ତ୍ତା ଏବଂ ଅନ୍ୟ ପ୍ରମୁଖ ନେତାଙ୍କ ସହ ଆଲୋଚନା କାର୍ଯ୍ୟକ୍ରମ ରହିଛି। ଦଳୀୟ କାର୍ଯ୍ୟାଳୟରେ କେନ୍ଦ୍ରମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନଙ୍କ ସହିତ ଭୁବନେଶ୍ୱରର ସାଂସଦ ଅପରାଜିତା ଷଡ଼ଙ୍ଗୀ ମଧ୍ୟ ଉପସ୍ଥିତ ରହିଥିବା ଚିତ୍ର ଆପଣ ସିଧାସଳଖ ବିଜେପି କାର୍ଯ୍ୟାଳୟରୁ ଏହି ଚିତ୍ର ଦେଖିପାରୁଛନ୍ତି। ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ ବିଜେପି ପାର୍ଟି ଅଫିସରେ କେନ୍ଦ୍ର ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ ଆସି ପହଞ୍ଚିଛନ୍ତି ଏବଂ ଦଳୀୟ କର୍ମକର୍ତ୍ତା ଏବଂ ଅନ୍ୟ ପ୍ରମୁଖ ନେତାଙ୍କ ସହ ଆଲୋଚନା କାର୍ଯ୍ୟକ୍ରମ ରହିଛି। ସାଧାରଣ ମହିଳା ନୁହଁ, ଅସାଧାରଣ ବ୍ୟକ୍ତିତ୍ୱର ନିଜର ପରିଚୟ ପରାକାଷ୍ଠାକୁ ପ୍ରତିପାଦିତ କରିଲେ ସେତେବେଳେ, ଯେତେବେଳେ କୋଭିଡ ସମୟରେ ସାରା ବିଶ୍ୱ ଯେତେବେଳେ ଠପ୍ ହୋଇଯାଇଥିଲା, ଅର୍ଥନୀତି ବନ୍ଦ ହୋଇଯାଇଥିଲା, ସାରା ବିଶ୍ୱକୁ ଏକ ଦିଗନ୍ତ ନୂଆ ଦିଶା ଦେବାର ଯେଉଁ ଦିଗ୍ଦର୍ଶନ ସମ୍ମାନନୀୟା ନିର୍ମଳା ସୀତାରମଣ ଜୀ ଦେଲେ, ଯେଉଁଭଳି ଭାରତର ଆର୍ଥିକ ପରିସ୍ଥିତିକୁ ନିଜ ବୁଦ୍ଧି ବଳବତ୍ତର ସ୍ତରରେ ନିୟନ୍ତ୍ରଣ କଲେ ଏବଂ ପ୍ରତ୍ୟେକ ଘରର ମାର ଭାତ ହାଣ୍ଡି ହଉ, ପ୍ରତ୍ୟେକ ଛାତ୍ରର ଶିକ୍ଷାର କଥା ହଉ, ପ୍ରତ୍ୟେକ ଛାତ୍ରର ଶିକ୍ଷାର କଥା ହଉ, ପ୍ରତ୍ୟେକ ରୋଗୀର ସ୍ୱାସ୍ଥ୍ୟର କଥା ହଉ, ସବୁ କଥାକୁ ଯଦି କିଏ ନିଜର ଗୁରୁ ଦାୟିତ୍ୱ, ନିଜର ମାର ଭୂମିକାରେ ଭାରତ ମାତାର ସନ୍ତାନ ହିସାବରେ ଏ ଭାରତ ମାଟିରେ ମାର ମୂଲ୍ୟକୁ ଯଦି କିଏ ବୁଝିପାରିଛନ୍ତି, ସିଏ ଆମ ସମସ୍ତଙ୍କର ସମ୍ମାନସ୍ପଦ ଯଶସ୍ୱୀ ଭାରତର ବିତ୍ତ ମନ୍ତ୍ରୀ ସମ୍ମାନନୀୟ ନିର୍ମଳା ସୀତାରମଣ ଜୀ। ମୁଁ ଅନୁରୋଧ କରୁଛି ଦଳର ନେତ୍ରୀ, ସାଧାରଣ ସମ୍ପାଦିକା ଡକ୍ଟର ଲେଖାଶ୍ରୀ ସାମନ୍ତସିଂହାର, ଉପସଭାନେତ୍ରୀ ସମ୍ମାନନୀୟ ପ୍ରଭାତୀ ପରିଡ଼ା ମହାଶୟ ଏବଂ କସ୍ତୁରୀ ମିଶ୍ର, ନିହାତି ଗିରି ଏବଂ ସୁଚି ଶତରୂପା ସମସ୍ତଙ୍କୁ ଟିକେ ଆସି ଆମେ ସମସ୍ତେ ଟିକେ ସମ୍ମାନିତ କରିବା ଆଜି ପୁଷ୍ପଗୁଚ୍ଛ ଦେଇ। ଅଧିକ ସୂଚନା ଦେବା ପାଇଁ ଆମ ସହିତ ଫୋନରେ ଯୋଡ଼ି ହୋଇଛନ୍ତି ଆମର ରିପୋର୍ଟର ନିରଞ୍ଜନ ରେଡ୍ଡୀ। ନିରଞ୍ଜନ, ରାଜ୍ୟ ବିଜେପି ପାର୍ଟି ଅଫିସରେ କେନ୍ଦ୍ର ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ ଆସି ପହଞ୍ଚି ଯାଇଛନ୍ତି। କ'ଣ ସବୁ କାର୍ଯ୍ୟକ୍ରମ ରହିଛି ବର୍ତ୍ତମାନ ଏବଂ ଆଉ କ'ଣ ସବୁ କାର୍ଯ୍ୟକ୍ରମ ରହିଛି, ନିରଞ୍ଜନ? ଇତିଶ୍ରୀ, ଜାଣିଥିବେ, କେନ୍ଦ୍ର ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ 2 ଦିନିଆ ଓଡ଼ିଶା ଗସ୍ତରେ କାଲି ସେଥିରେ ଆଜି କାର୍ଯ୍ୟକ୍ରମରେ ନିର୍ମଳା ସୀତାରମଣ ଯୋଗ ଦେଇଛନ୍ତି। ଭାରତୀୟ ଜନତା ପାର୍ଟି ରାଜ୍ୟ କାର୍ଯ୍ୟାଳୟରେ ଯୋଗ ଦେଇଛନ୍ତି। କେନ୍ଦ୍ର ପ୍ରଧାନ ଅଛନ୍ତି, ସାଂସଦ ଅପରାଜିତା ଷଡ଼ଙ୍ଗୀ ଅଛନ୍ତି ଏବଂ ରାଜ୍ୟ ସଭାପତି ସମୀର ମହାନ୍ତି ଅଛନ୍ତି, ଅନ୍ୟାନ୍ୟ ଯଦି ଗର୍ବର ଆମେ ଭାଷଣ ଆମ ପାଇଁ ରଖିବା ପାଇଁ। ଆଜିର ଏଇ ଯୋଉ ନୂଆ ବଜେଟ ଆସିଛି, ଏ ବଜେଟରେ ଆମମାନଙ୍କୁ ଯଥେଷ୍ଟ ସମ୍ମାନ, ଯଥେଷ୍ଟ ସ୍ଥାନ ଆମକୁ ଦିଆଯାଇଛି ଆମର ସଶକ୍ତ, ଆମ ଆର୍ଥିକ, ଆମ ସାମାଜିକ ମାନଦଣ୍ଡ ବଢ଼େଇବାରେ। ମୁଁ ଅନୁରୋଧ କରୁଛି ସମ୍ମାନନୀୟା ଶ୍ରୀମତୀ ନିର୍ମଲା ସୀତାରମଣ ଜୀଙ୍କୁ ଦୁଇ ପଦ ଅଭିଭାଷଣ ଦେଇ ଆମ ଓଡ଼ିଶାର ମା ମାନଙ୍କୁ ଆହୁରି ଆଗକୁ ନବା ପାଇଁ ଦିଗ୍ଦର୍ଶନ ଦିଅନ୍ତୁ। आप सबको नमस्कार। मंच पर विराजमान हमारा पार्टी के बहुत सीनियर नेता, मंत्री, केंद्र सरकार में मेरे साथी धर्मेंद्र प्रधान जी और पार्लियामेंट में सदस्य और भुवनेश्वर के म्युनिसिपल कमिश्नर रहे जो हमारे अपराजिता सारंगी जी और मंच पर विराजमान भारतीय जनता पार्टी के अन्य सभी वरिष्ठ नेतागण, मेरे सामने इतने संख्या पर आए हुए महिला बहनों, माताओं, सबको मेरा नमस्कार। ये प्लान्ड, आज मेरा कार्यक्रम के शेड्यूल में इस कार्यक्रम का कोई कुछ प्लानिंग नहीं था, मगर भारतीय जनता पार्टी उड़ीसा का मैं धन्यवाद कहना चाहती हूँ। बहुत ही कम समय में ऐसे एक अच्छा अपेक्षा, मतलब विद अफेक्शन, इतना शानदार एक शाम भुवनेश्वर में आपके साथ मैं बीत पा रही हूं, उसके लिए आप सबको धन्यवाद। और इतने संख्या पर महिला आए हैं, वही मेरा बहुत ही संतोषजनक विषय मैं मानती हूं। इसलिए बजट के विषय पर आज भुवनेश्वर में आई हूं। पूरे मंत्रिमंडल में, पूरे मंत्रालय में मेरे साथ जितने भी सचिवगण हैं, वो भी मेरे साथ आए थे। और इधर भुवनेश्वर और ओडिशा में जितने भी इंडस्ट्री के वरिष्ठ नेतागण हैं और चार्टर्ड अकाउंटेंट, टैक्स कंसल्टेंट्स, उन सब के साथ और छोटे बिजनेस करने वाले ट्रेडर हैं, बहुत सारे लोग के साथ इस साल पेश किया गया बजट में विषय क्या है, इसके ऊपर चर्चा गोष्ठी सुबह हुई। उसके बाद मीडिया के साथ थोड़ा बातचीत हुई, उड़ीसा के लिए कितना इस बजट में प्रावधान है, इसके ऊपर थोड़ा कम चर्चा भी हुई। फिर तुरंत उसके बाद आईआईटी भुवनेश्वर में स्टूडेंट्स के साथ भी चर्चा गोष्ठी हुई, क्योंकि आज स्टूडेंट्स ही भारत के भविष्य के लिए बहुत सारे इनोवेशन के द्वारा काम कर रहे हैं, इसीलिए उनके साथ भी समय मैंने बीता। मगर जब इधर आए और 2-3 मिनट बजट के विषय आपके साथ कहने को मन कर रहा है, इसीलिए कि इस बार माननीय प्रधानमंत्री नरेंद्र मोदी जी की कहने के कारण, वैसे पूरे 5 साल में मेरे अनुभव रहा कि माननीय प्रधानमंत्री जी हर विषय के ऊपर मेरे पूरे टीम के साथ बैठ करके चर्चा गोष्ठी करते हैं, उसमें उनके सुझाव देते हैं, फिर उसके ऊपर भी कैसे उसका पैकेजिंग करना, बजट जनता को, सामान्य जनता को समझ में आए, ऐसे कैसे करना, इन सभी विषयों में उनका गाइडेंस रहे। और इसीलिए हर बार इस बजट के, हर एक साल उन बजट के बाद में उससे और बेहतर कैसे करें जनता के हित में, इसके ऊपर भी चर्चा गोष्ठी होता है माननीय प्रधानमंत्री जी के सामने। मगर इस बार, इसीलिए सिर्फ इस बार नहीं, पिछले 5 साल में मेरे अनुभव ऐसे ही रहा, मगर इस बार के विषय में मेरे सामने इतने सारे महिला हैं, इसीलिए मैं दो विषय आपके सामने रखना चाह रही हूं जो बजट में है। महिला सेल्फ हेल्प ग्रुप, इसमें ओडिया में आप कैसे कहते हो मुझे मालूम नहीं, एसएचजी, जो स्वयं सहायता ग्रुप होते हैं, उन सब के लिए जहां भी वो ग्रामीण स्तर पर है या थोड़ा कम शहरों के नजदीक में है, हर एक एसएचजी के साथ उनसे बात करके उन सबको छोटे छोटे ग्रुप, एकदम छोटा ग्रुप को बहुत सारे छोटा ग्रुप के साथ इकट्ठा करके बड़ा ग्रुप बना करके उनको कैसे हम मदद देना है। मान लीजिए आप कुछ वस्तु तैयार करते हैं, उसको मार्केट बढ़ाने के लिए, दुनिया भर के मार्केट पहुंचाने के लिए, आप बनाए जो वस्तु है उसको पहुंचाने के लिए क्या क्या कदम उठाना है। फिर आपके साथ एक प्रोफेशनल को बिठा करके आपके हिसाब किताब रखना और आपके मार्केट बढ़ाना या आपको और अच्छे मटेरियल जो आपको चाहिए बनाने के लिए, मटेरियल ले आना और आपके साथ जहां आप बैठकर काम करते हो उन व्यवस्था को बदलना और डिजिटल मार्केटिंग द्वारा आपको कितने सहायता ग्रुप से और मदद मिल पाएगा, उसको कुछ करना। ऐसे बहुत बड़ा पैमाने में एसएचजी के लिए पहला, मैंने चार विषय रखा तो पहला विषय यही था बजट में, महिला एसएचजी को सशक्तिकरण और बढ़ाना कैसे और उनको पैसा और सहायता देना कैसे, उनके जो भी चीज है उसको मार्केट, ग्लोबल मार्केट, मतलब इस देश का मार्केट सिर्फ नहीं, विदेश का मार्केट में भी कैसे उनका माल भेजें। ऐसे एक अच्छा सा महिला के लिए ही कार्यक्रम, बड़ा सा कार्यक्रम माननीय प्रधानमंत्री जी का कहने पर इस बजट में आया है। उससे सीधा आप सबको बेनिफिट मिलेगा। वो एक विषय। दूसरा, महिला के लिए आजादी के अमृत महोत्सव के संदर्भ में 2 साल के लिए आप जो भी पैसा डालना चाहते हैं बचत के लिए, आपको मार्केट में जो भी इंटरेस्ट मिलता है, 5% होता, कई बार 4% होता, कई बार 6% होता, उथल पुथल होते रहते हैं। मगर आपके महिला सम्मान बचत पत्र में 7.5% पक्का आपको इंटरेस्ट मिलेगा। 2 साल के लिए ही आप रखिए बचत, और इस बीच में अगर उसको कुछ निकालने का आवश्यकता हो, फिर भी उससे 40%, 100 रुपया आपने बचत किया, फिर 40 रुपया उससे बीच में अगर चाहिए तो भी निकाल सकते हैं। ये नहीं है कि आपने डाल दिया, 2 साल तक उसमें हाथ नहीं लगा सकते। ऐसे एक महिला के लिए अच्छा सा एक बचत पत्र ले आए, उसका इंटरेस्ट भी मार्केट से ज्यादा इंटरेस्ट है। सो ये महिला के लिए। और मैं तो श्री जगत प्रभु जगन्नाथ के क्षेत्र में हूं, इसलिए उनको नमन करती हूं। मगर वो जगन्नाथ के नाम पर, प्रभु श्री जगन्नाथ के नाम पर इतनी कला, इतनी ब्यूटीफुल पट्टचित्र हो या उनके नाम पर पत्थर में बनाया हुआ शिल्प कला हो या बुनकर हो, संबलपुरी कटक की साड़ियां, कितना खूबसूरत साड़ी, इन सब के लिए एक प्रधानमंत्री विकास स्कीम एक आ रही है। उसके द्वारा हर एक ऐसे हाथ से बनाया चीज जो बनने वाले हैं या कुछ उसके हाथ में कुछ टूल्स रखकर काम करने वाले, इन सब के लिए अच्छा विश्वकर्मा के नाम पर एक अच्छा सा स्कीम आ रही है, जिससे उड़ीसा में जितने भी ऐसे कारोबार करने वाले हो, पट्टचित्र हो, पत्थर में काम करने वाले हो, लकड़ी के काम करने वाले हो, या ये पाम ट्रीज के पत्ते में पेंटिंग करते हैं, ऐसे काम करने वाले सबको उस प्रधानमंत्री विकास, मतलब विश्वकर्मा योजना जो ले आ रहे हैं, उसके तहत सीधा आपको बेनिफिट मिलेगा। इसीलिए मैंने सोचा, बाकी इतने सारे विषय हैं युवाओं के लिए, कौशल विकास के लिए, बहुत सारे प्रावधान किए हैं। इन सब के ऊपर मैं मानती हूँ उड़ीसा के लिए डायरेक्ट सीधा इससे असर पड़ने वाले ये दो कार्यक्रम और बड़ा कार्यक्रम है, उसको मैं इधर आपके सामने जिक्र करना चाहती। और इससे भी बहुत सारे विषय हैं जो पार्टी के द्वारा आपको सूचना मिलेगी, मगर बजट के ऊपर इतना ही मैं आज के लिए कह रही हूँ, बाकी सब बाद में बात करेंगे। मगर इस शाम को मैं भूल नहीं सकती हूँ। इतने सुंदर सा शाम, आप सब आए और इतना अच्छा सा स्वागत किए, मैं बहुत ही आभारी हूँ। धन्यवाद। जय हिंद। ଆପଣ ଶୁଣୁଥିଲେ, ରାଜ୍ୟ ବିଜେପି ପାର୍ଟି ଅଫିସରେ କେନ୍ଦ୍ର ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ ଅଭିଭାଷଣ ଦେଉଥିଲେ। ସେ ଯାହା କହୁଥିଲେ, ଚଳିତ ବର୍ଷ ବଜେଟ୍ ଉପରେ ସେ ଦୁଇଟି ମୁଖ୍ୟ ଜିନିଷ ଉପରେ ଗୁରୁତ୍ୱ ଦେଇଥିଲେ। ସେ ହେଉଛି ଏସଏଚଜି ଗ୍ରୁପ୍ ଯେଉଁ ଅଛନ୍ତି, ତାଙ୍କର ଛୋଟ ଛୋଟ ଗ୍ରୁପକୁ ବଡ଼ ଗ୍ରୁପ୍ କରିକି ଯେଉଁ ତାଙ୍କୁ ଲାଭ ମିଳିବ, ତା ଉପରେ ମଧ୍ୟ ସେ ସବିଶେଷ ତଥ୍ୟ ରଖୁଥିଲେ ଏବଂ ଏଥିସହ ଯେଉଁ ବୁଣାକାର ଅଛନ୍ତି, ପଟ୍ଟଚିତ୍ର କଳାକାର ଅଛନ୍ତି, ସେମାନଙ୍କ ପାଇଁ ବି ଯେଉଁ ବିଶ୍ୱକର୍ମା ଯୋଜନା ରହିଛି, ତା ଉପରେ କ'ଣ ସବୁ ଲାଭ ହେବ, ତା ଉପରେ ମଧ୍ୟ ସେ ସବିଶେଷ ସୂଚନା ଦେଉଥିଲେ। ସମ୍ବଲପୁରରେ ଦିନ ଦହାଡ଼େ ଜୁଆନ ପିଲାଙ୍କୁ ହାନି ଦେଲେ। ସିରିୟସ୍ ଅବସ୍ଥାନେ ତାଙ୍କୁ ବୁର୍ଲା ମେଡିକାଲନେ ଭର୍ତ୍ତି କରାହେଇଥିଲେ ବି ସେନେ ତାଙ୍କର ଜୀବନ ଯାଇଛେ। ଏନ୍ତା ଘଟଣା ଘଟିଛେ ଧନୁପାଲି ଥାନା ତୁରିପଡ଼ାନେ। ଇନର୍ ଭରତ ପ୍ରଧାନକୁ କେତେ ଜଣ ବେକେ ହାନି ଦେଇଥିଲେ। ତାଙ୍କୁ ପହେଲେ ସଦର ହସ୍ପିଟାଲ ଆର୍ ତେହେରୁ ବୁର୍ଲା ମେଡିକାଲନେ ଭର୍ତ୍ତି କରାହେଇଥିଲା। ହେଲେ ସେନ ତାଙ୍କର ଜୀବନ ଯାଇଥିଲା। ସିଆଡ଼େ ଘଟଣାର ପ୍ରତିବାଦ କରବାର ସାଙ୍ଗେ ଅଭିଯୁକ୍ତମାନଙ୍କୁ ଆରେଷ୍ଟ ଆର୍ ଭର୍ଣ୍ଣା ଦାବିନେ ତୁରିପଡ଼ା ଆର୍ ତାଙ୍କ ଲାଗ ଲେସର ଧନୁପାଲି ଛକେ ରାସ୍ତା ଛେକିଥିଲେ। ସମ୍ବଲପୁର ସଦର ଏସଡିପିଓ ପୁଲିସ ଫୋର୍ସ ସାଙ୍ଗେ ଯାଇକରି ସେମାନଙ୍କୁ ବୁଝାସୁଝା କଲା ଉତ୍ତରୁ ରାସ୍ତାରୋକ ହଟିଥିଲା। ସିଆଡ଼େ ଘଟଣାକେ ନେଇକରି ଟେନସନ୍ ଲାଗି ରହିଥିବାର ଲାଗି ସେନ ପୁଲିସ ଫୋର୍ସ ଜୁଗିଛନ୍। ଧାନ ମଣ୍ଡିନେ ଲୁଟ୍, ନିଆରା ଢଙ୍ଗେ ଚୁରିଥି ସାମିଲ ହେଉଛନ୍ ପେକ୍ସ କର୍ମଚାରୀ। ଓଜନ ମେସିନ୍‌ନେ ଗଡ଼ବଡ଼ ସେଟିଂ କରି ଚାଷୀଙ୍କର ଧାନକେ ଲୁଟୁଛନ୍ ପେକ୍ସ କର୍ମଚାରୀ। ମଣ୍ଡିନେ ଥିବାର ମେସିନ୍‌ଥି ସଠିକ୍ ଓଜନ ଠାନୁ କମ୍ ଦେଖଉଥିବାର ଅଭିଯୋଗ ହେଇଛେ। ଆର୍ ଇ ଘପଲାତିର୍ ଲାଇଭ୍ ରିପୋର୍ଟିଂ କରିଛନ୍ ନିଜେ ଚାଷୀ, ଯାର ଭିଜୁଆଲ ଇହାଦେ କିନ୍ଦ୍ରି ବୁଲୁଥିଲା ବେଲକେ। ପୁରା ଘଟଣାକେ ନେଇକରି ବଲାଙ୍ଗୀର ବୁଇତଲା ବ୍ଲକ ଛତାପିପଲ ମଣ୍ଡିନୁ ଦେଖମା ରିପୋର୍ଟ। ହଁ ଆଜ୍ଞା, ଦେଖୁନ୍, ଇଟା ଛତାପିପଲ ପେକ୍ସର ଅବସ୍ଥା। ଗୁଟେ ପ୍ୟାକେଟ୍ ଧାନ ବସ୍ତାକେ ଓଜନ କରାହେଇଛେ। ମଣ୍ଡି ଭିତରେ ଲାଇଭ୍ ରିପୋର୍ଟିଂ। କେନ୍ସି ଗଣମାଧ୍ୟମ ପ୍ରତିନିଧି ନାଇଁ ସେ, ରିପୋର୍ଟିଂ କରୁଛନ୍ ଚାଷୀ। ନିଜର ମୋବାଇଲନେ ଭିଡିଓ ସୁଟ୍ କରି ବଲାଙ୍ଗୀର ପୁଇତଲା ବ୍ଲକ ଛତାପିପଲ ମଣ୍ଡିର କାରସାଦି ଘଟଣା ସାମନାକେ ଆନିଛନ୍। ବର୍ତ୍ତମାନ ଦେଖୁନ୍ ଆଜ୍ଞା, ସେଇ ପ୍ୟାକେଟ୍‌ରେ ବି 3 କେଜିର ଗଲା କିଛି ବଛର ହେବା ପେକ୍ସ କର୍ମଚାରୀ ଏନ୍ତା ଲୁଟ୍ କରୁଥିବା ଅଭିଯୋଗ ହେଇଛେ। ପ୍ୟାକେଟ୍ ଧାନ ବସ୍ତାକେ ଓଜନ କରାହେଇଛେ, ଏଟା ଆସୁଛେ 41.45। କିନ୍ତୁ ଇ ଧାନ ପ୍ୟାକେଟ୍‌କେ ଆମେ ଅଲଗା ଦିନ ଆନମୁ ଇହାଦେ। ବର୍ତ୍ତମାନ ତାର ଓଜନ କେତେ ହେବା ଆପଣଙ୍କୁ ଦେଖଉଛେଁ, ନିଅ। ହଁ, ସେ କଣ୍ଟା ଦିଅ। ଇ କଣ୍ଟାରେ ଯେନ୍ଟାକି ତାକର ପେକ୍ସର କଣ୍ଟା ଆମର ଗୁଟେ ହଉଛେ 41 ଆଉ ଗୁଟେ ହଉଛେ 44। ତ ପହଲେ ଗୁଟେ ବସ୍ତା ଧାନକେ ପେକ୍ସର ଓଜନ ମେସିନରେ ରଖି 41 କେଜି 45 ଗ୍ରାମ ଓଜନ କଲେ। ତେହେରୁ ଚାଷୀ ପ୍ରତିବାଦ କରବାରନୁ ଆର୍ ଗୁଟେ ଓଜନ ମେସିନ୍‌ଥି ମାପଲା ବେଲକେ 44.20 କେଜି ହେଲା। ହଁ ଆଜ୍ଞା, ଦେଖୁନ୍, ଏଟା ଯେନ୍ ଆମେ ଭଲ୍ କଣ୍ଟା ବୋଲୁଛୁଁ, ତିନ୍ ପ୍ୟାକେଟ୍‌କେ ଓଜନ କଲୁ ଆମେ ବର୍ତ୍ତମାନ ସେଇ ମେସିନ୍‌ରେ, ଯେ ବର୍ତ୍ତମାନ ଆସିଛେ। ତିନ୍ ବସ୍ତା ଧାନକେ ଆନିଥିବାର ମେସିନରେ ଓଜନ କଲା ବେଲକେ ହେଇଥିଲା 141 କେଜି 10 ଗ୍ରାମ। ସେଇ ଧାନକେ ସେଇ ଆର କଣ୍ଟା ନାମୁ, ତାର ଫଳ କେତେ ଆସବା ଆପଣ ଦେଖିବେ। ଆଜ୍ଞା ଦେଖୁନ୍, କେତେ ଏଟା ତଣ୍ଟି ଚିପୁଛନ୍ ଇ ପେକ୍ସ ବାଲିଏ। ଆର୍ ସେହି ତିନ୍ ବସ୍ତା ଧାନ ପେକ୍ସ ମେସିନରେ ଓଜନ କଲାନୁ ହେଲା 93 କେଜି 45 ଗ୍ରାମ। ଇ ତିନ୍ହି ବସ୍ତା ଧାନଥି ପାଖାପାଖି 50 କେଜି ଲୁଟ୍ ହେଇଥିବାର ଅଭିଯୋଗ କରିଛନ୍ ଚାଷୀ। ତାର ଉପରେ ଫେର୍ କଟନୀ ଛଟନୀ ଭିଲ୍ ହେଉଥିବାର ଅଭିଯୋଗ ହେଇଛେ। ସେ 2 ଲୋକ ଯେତେ ୱେଟ୍ କଲେ, ତାଙ୍କର ଗୁଟେ ତାଙ୍କର ପ୍ୟାକେଟ୍ ପକାଲା ପରେ ତାଙ୍କରଟା 50, 2 ନମ୍ବର ପକାଲେ 94 ପାଖାପାଖି ହେଲା, 3 ନମ୍ବର ଯେତେବେଳେ ପକାଲେ ସମାନ ପ୍ୟାକେଟ୍, ତ ତାଙ୍କରଟା ପଳେଇ ଆଇଛେ 110, 120। ତ ଇମାନେ ଡାଉଟ୍ କଲେ। ତ ସମାନ ପ୍ୟାକେଟ୍ ତିନିଟାକେ ଯଦି ମିନିମମ୍ 145 ପ୍ଲସ୍ ହେବାର କଥା, ତ କି 140 ଖଣ୍ଡେ ହେବାର କଥା, କିନ୍ତୁ ନି ହେଇ, ତ ନିଶ୍ଚିତ ଭାବେ କଣ୍ଟାର କିଛି ଡିମେରିଟ୍ ଅଛି ବୋଇଲେ। ତାପରେ ଯେତେବେଳେ ଧରିଲେ, ସେକ୍ରେଟାରୀକେ ଡାକଲେ, ସେକ୍ରେଟାରୀକେ ଡାକଲା ପରେ ସେକ୍ରେଟାରୀ ସ୍ୱୀକାର ବି କରିଛନ୍ ଯେ ନାଇଁ, କଣ୍ଟା ଖରାପ ଅଛି। ନାଇଁ, କମ୍ ହେଲେ ତ ଲସ୍ ହେବା ଚାଷୀର। ଠିକ୍ ହିସାବେ ଓଜନ ଟିକେ କରିକିରି ବି ନେଇକିରି ବିକଲେ ସେଟା ଭଲ୍ କଥା। ଆଉ ସମସ୍ତଙ୍କର ଲାଗି ଠିକ୍ ଆସ୍ବା। ହେଦିନେ ମୋର୍ ଆସ୍ଲା ବେଲେ ଟିକେ ଡେରିରେ ମୁଇଁ ପହଞ୍ଚିଲି। ତାପରେ ଡବଲ୍ ଗୁଟେ ଦୁଇଟାକେ ଓଜନ ଟ୍ରାଏଲ୍ ଯେତେବେଳେ କଲେ, ସେଥିରେ ଟିକେ ଡିଫର ବତଉଥିଲା। ହଁ, ଚାଷୀ ଲସ୍ ରହେବା। ସେଥିରେ କଣ୍ଟାର କାଣା ଥିଲା, ଆଗରୁ କାଣା ଥିଲା ତ ମୁଇଁ କହି ନି ପାରେ। ମେସିନ୍ ଖରାପ ଥିଲା ନା ଜାନିଶୁନି ଖରାପ କରି ଦିଆହେଇଛେ, ସେ ନେଇକରି ଉଠୁଛେ ପ୍ରଶ୍ନ। ଯଦି ମେସିନ୍ ଖରାପ ଥିଲା, ଏତେ ଦିନ କେନ୍ତା ଜାନି ନାଇଁ ପାରଲେ ପେକ୍ସ କର୍ମଚାରୀ? ବଛର ବଛର ଧରି ମିଲର୍ସକର ସାଙ୍ଗେ ପେକ୍ସ କର୍ମଚାରୀ ସଲାସୁତରା କରି ଘପଲାତି କରୁଥିବାର ଅଭିଯୋଗ କରିଛନ୍ ଚାଷୀ। ଏନ୍ତା କି ନେଇକରି ବାର ବାର ଅଭିଯୋଗ ହେଇଥିଲେ ବି କେନ୍ସି ପଦକ୍ଷେପ ନାଇଁ ନେଇଥିଲେ ବିଭାଗୀୟ ଅଧିକାରୀ। ଆର୍ ଘଟଣା ଉପରେ ପ୍ରତିକ୍ରିୟା ଲାଗି ଖୁଜବାର୍ନୁ କେନ୍ଦି ଫେରାର ମାରଲେ ପେକ୍ସ ସେକ୍ରେଟାରୀ ଆଲୋକ ମିଶ୍ର। ସିଆଡ଼େ ଏଆରସିଏସ୍ କହିଛନ୍, ଏଫ୍ସିକେ ତଦନ୍ତ ନିର୍ଦ୍ଦେଶ ଦିଆହେଇଛେ, ରିପୋର୍ଟ ଆସିଲେ ପଦକ୍ଷେପ ନିଆଯିବା। ହଁ, ଆକ୍ସନ୍ ତ ନିହାତି ହେବ, ଜାଣିଶୁଣି କରୁଥିବ ଯଦି। ଦେଖିବା, ଆମେ ଇନକ୍ୱାରି କଲା ପରେ ଯାଇକି ସେ ଜିନିଷ ଜାଣିପାରିବା। ଆକ୍ଚୁଆଲି ସେମାନେ ଜାଣିଶୁଣି ଦେଇଥିଲେ କି କେମିତି ଦେଇଥିଲେ, ସେ ତ ଜଣାପଡ଼ିନି ଏପର୍ଯ୍ୟନ୍ତ। ଏ ପରା ପ୍ରଥମରୁ କହିଲି ଯେ ଆମେ ସେସବୁ ବିଷୟରେ ଆମକୁ କେହି ଜଣେଇ ନାହିଁ, ଆଉ ଟେକ୍ନିକାଲ ଜିନିଷ ଆମେ ଜାଣି ବି ପାରିବାନି ହଠାତ୍। ମିଲର ସହିତ ମିଶିକି ସେମାନେ କରୁଛନ୍ତି ବୋଲି କହୁଛନ୍ତି ଚାଷୀ। ସେଇଟା ତ ସେମାନେ ବି ତ ଏମିତି ଅନୁମାନରେ କାହାକୁ କହିବା କଥା ନୁହଁ। ଯଦି କହୁଛନ୍ତି ତ ଆମେ ସେମାନଙ୍କୁ ପଚାରିବା, ତାଙ୍କର ମେସିନ୍ର କ'ଣ ଡିଫରେନ୍ସ ଅଛି। ପ୍ୟାକ୍ସ ଚିଟିଂର ଲାଇଭ୍ ରିପୋର୍ଟିଂ। ଆଖିଥି ଆଙ୍ଗୁଠ ଗେଞ୍ଜି କରି ଲୁଟୁଥିଲେ କର୍ମଚାରୀ। ହେଲେ ଅଧିକାରୀ ବଦଳରେ ଚାଷୀ ଧରଲେ ଚୁରି, କିନ୍ତୁ ପ୍ୟାକ୍ସ ସମ୍ପାଦକ ସିନା ଜୁରି। ବଲାଙ୍ଗୀରରୁ କ୍ୟାମେରା ପର୍ସନ କରୁଣାକରର ସାଙ୍ଗେ ମନୋରଞ୍ଜନ, ଓଟିଭି।